ትረይም ወቁሩብ ነገኩም ቴሌቪዝዮን ኤርትራ ታበለ ሌኩም ሓይሳም ወሓይሳት መጣብላትና። አሰላሙ ዓለይኩም። ምን እንደ ሌና እግል ዮም ሴዱ ለላ አክባር ንቀድምልኩም። አክባር ለቀርግልኩም መሐመድ ጅማ መሐመድ አበራና ካሰልፍ ላዕባ ርእሱ። ወዚር ካርጅየ ስዑድያ ዲብ ኤረትርያ ዝያረት ወዳ። እት አቅሊም ምግብ ወራታት ጋማል ምድር እብ ሰርገል ተላሌላ። ወራት ዲፕሎማስየት ሸዕብ ኤረትርያ ዲብ ካርጅ እት ለትፈናተ ድወል ተላሌለ። ጋና ወቻይና እት ብዙሕ መጃላት መሰዳዳይ እቅትሳድ ለደቅባ። እት ፍንጌ ሐማስ ወእስራኤል እብ አግአ ደግሽ ሰለስ ነፈር ቀተለው። አሜሪካ ዲብ ሩስያ ሐዲስ መኔዕ ቀረረት። ረኢስ ኢሳያስ አፈወርቂ ዲብ ዮም 9 ኦጎስት ምስለ ዲብ ኤረትርያ ናይ ሐቲ አምዕል ዝያረት ሽቅል ለወደ ወዚር ካርጅየ ስዑድያ ዓድል ጁቤር እት አደቀቦት ዕላቀት ክልኤ ለጀሀት ወናይ መንጠቀትነ ተጠውራት ለረከዘ ሕድግ ወዳ። ዲበ ዲብ መብና ሀገር ለገአ ልቃእ ወዚር ዓድል ጁቤር ዲብ አደቀቦት ዕላቀት ሕውትነት ወታሪክ ኤረትርያ ወስዑድያ ለረከዘት ልእከት መልክ ሰልማን ብን ዐብደልዐዚዝ ዲብ ርኢስ ኢሳያስ አፈወርቂ ሐቆ ለአብጽሐ ዐዱ ለአሳስ ትሩድ ለበ ዕላቀት ዲብ ለትፈናተ መጃላት እብ ፍንቲት ዲብ ክስአት ረአስማል ወትጃረት ዲብ አትወቀለት ደረጀት እግል ትብጻሕ ለባቱ ምራድ ወመዳላይ አከደ። ርኢስ ኢሳያስ አፈወርቂ እብ ጀህቱ ጠወሮት ዕላቀት ታሪካይት ኤረትርያ ወስዑድያ ምን ክልኤ ለደውለት ለለሐልፍ መሳልሕ ሰበት ቡ፣ መዳላይ ኤረትርያ ሐቆለ አከደ ወቀሎት ዶር ስዑድያ ዲብ አምን ወመስኩበት ናይ እላ መንጠቀት ምህም ክምሰል ቱ አከደ እግሉ። ወዚር ካርጅየት ስዑድያ ዓድል ጁቤር እግል ኤሪና ዲብ ሀበዩ ሙእተመር ሰሕፊ፣ ስዑድያ ወኤረትርያ ዲብ ረአስላ ዲብ ለትፈናተ መጃላት አግደ ህዬ ዲብ ክስአት ረአስማል፣ ትጃረት፣ አምን ወግድላ ቅብላት እርሃብ ለበንቱ ሸራከት ዲብ አውለውየተን ወአህዳፈን ሕድ ክምሰል መስላ እንደ ሐበራ፣ ፍንጌ ሜርሐት ውቁላም ሰብ ሰልጠት ለገአ ዝያራት ወጎማት እሊ ለለአደቅብ መርበይ ሰኒ ለለአጸብጥ ክምሰል ቱ አከደ። ወዚር ካርጅየ ስዑድያ ዓድል ጁቤር ዮም ሐቆ ዝህር አስመረ እተ አታ ዲበ ኢነት ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ዲብ እድንያ መከረይ ጥያራት አስመረ ትከበተው። ምስል ወዚር ዓድል ጁቤር ዲብ ወዛረት ካርጅየት ወዚር ደውለት እግል ቀድያት አፍሪቅያ አሕመድ ዐብደልዐዚዝ ቀጣን ላብእቶም ሰብ ሰልጠት ውዛረት ካርጅየት ማጽአም ዐለው። ርኢስ ኢሳያስ አፈወርቂ፣ መልክ ሰልማን ብን ዐብደልዐዚዝ እበ ወዳየ እግሉ ዐዙመት ዲብ ዮም 23 ዩልዮ እብ ወዚር ሕስር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለተአሰሰ ወፍድ ውቁል ሕኩመት ኤረትርያ ዲብ ዮም 5 ኦጎስት ዲብ ስዑድያ ዝያረት ሽቅል ክምሰል ወዳመ ልትዘከር። ሕኩመት ኤረትርያ ለሕኩመት ካናዳ ጀላብ አጄንደት ብዕድ እንዴ ትቤ እብ ሰበት ስዑድያ ለአፍገረቱ ምን መስኡልየት በረ ላቱ ናይ ቀብብ ወሓዚ ሰበብ ተህዲድ ዲብ ሰቅቅ እግል ሕኩመት ስዑድያ ጀላብ ስያደት ሌጠ እንዴ ኢገብእ ጀላብ ሕሽመት ምልክየት እድንያይ ቃኑን ለትወጅብ ምስዳር እግል ትንሰእ ትላኬት። ውዛረት እዕላም አስመራ፣ 9 ኦጎስት 2018። እዳረት አቅሊም ምግብ እብ አፍገረቱ በርናምጅ ወራታት ሸትል እብ መሻረከት ሸዐብ ዲብ ኩሉ ምዴርያት እብ አትአደምዕ ገበይ ልትሰርገል ክምሰል ሀላ ሙዲር ዓም ፈርዕ ሐርስ ወአርድ አሰይድ ሀይለ ሚካኤል እዮብ አበርሀ። እግል ኤሪና ዲብ ሀበያ ሐብሬ አሰይድ ሀይለ ሚካኤል እብሊ ዲብ ደንጎበ ሰነት 2017 ለአንበተ በርናምጅ ዲብ አርበዕ ምዴርያት አስክላ ዝያድ 1,200,000 ሸትል ክምሰል ሸተላ እብ ተውሳክ ዲብ ድዋራት ቤት ገርጊስ ለሀላ መአከብ ግማመት ለዐለ አካናት ዕጨይ እንደ ሸተላ ዲቡ ክምሰል ገምላመ ሸርሐ። ወኪል በዐል ሰልጠት ዕጨይ ወአውከደን አሰይድ አብርሃም ተክሉ እብ ጀህቱ ዲብለ ሰነት እለ 1,010,500 ሸትል እግል ልሸተል በርናምጅ ክምሰል ፈግራ ወ82 ምን ምእት ምኑ ክምሰል ሰርገለ ሐበረ። ዲብ 16 ምዴርያት አቅሊም ምግብ ዲብ 70 ሄክታር 276 ኪሎ ሜትር አክረት ወ150 ሜትር ሙረበዕ አሽርዐት ክምሰል ሸቃመ ወድሐ። እትሊ እግል ሕፍዘት ማይ ወትርበት ወበርከት እተይ ልሰርገል ለሀለ በራምጃት ሐድ 84,000 ሸዐብ ክምሰል ሻረከ፣ እዳረት አቅሊም ምግብ ለአትፈረረተን ነኣይሽ ወዐባይ መካይን ዲብ ሰርገል ወራታት ዶር ዐቢ ክምሰል ቀደመያመ ተአመረ። እት ሪያድ ወድዋራ ስዑድያ እተ ክምሰልሁመ ጁባ ጅምሁርየት ግብለት ሱዳን ለነብሮ መዋጥኒን ወራታት ዲፕሎማስየት ሸዐብ ሰርግለው። እብ አሳስ ለበጽሐተነ ሐብሬ ጃልየት ኤረትርዪን ስካን ርያድ ወድዋራ ዲብ ዮም 3 ኦጎስቲ ዲብ አሰርገሎ በራምጅ ዐመልየት ሰላም ወዕሪት ኤረትርያ ወአቶብያ ክምሰል ለአይዶ ሸርሐው። እተ በርናምጅ ሰፊር ኤረትርያ ዲብ ስዑድያ ሰይድ መሐመድ ዑመር መሐሙድ፣ ወኪል ሰፊር ኢትዮጵያ ሰይድ ዐብደልረሕማን መሐመድ ወዐዙመት ለገአት እግሎም ሱፈራእ ዲፕሎማሲይን ወብዕዳም ሹሩካም ዐለው። ርኢስ ጃልየት ኤረትርያ አሰይድ ዐብደልረሕማን ኢማም ወርኢሰ ጃልየት ኢትዮጵያ አሰይዳ መዲና እብራሂም እተ አስመዐወ ከሊማት፣ ሕኩመት ኤረትርያ ወአቶብያ ዲብ አስመረ ለፈረመው እተ እትፋቅየት ምራድ ሸዐብ ክልኤ ለደውለት እተ ክምሰልታ እንደ ሐበረው እግል አደቀቦተ ክምሰል ከድሞ አከደው። ሰፊር መሐመድ ዑመር መሐሙድ ወወኪል ሰፊር አቶብያ አሰይድ ዐብደልረሕማን መሐመድ እብ ጀህቶም፣ እንብትት ለህሌት መርሐለት ሰላም ወመዓወነት ሐዳስ ምን ሸዐብ ክልኤ ለደውለት እንዴ ሐልፈት ለመንጠቀት ለትነፈ መርሐለት ታሪካይት ክምሰልተ እንደ ሐበረው፣ ለትከሰረ አብካት እብ ዐማር ወመዓወነት እግል ልሳሬ ለሀለ መዳላይ አከደው። ለበርናምጅ እብ በራምጃት ፈን ለተለ ዐለ። እብ ጀህት ብዕደት ህዬ፣ ጀብሀት ሸዕብየት እግል ዲሞቅራጥየት ወዐዳለት ጅምሁርየት ግብለት ሱዳን ዲብ ዮም 5 ኦጎስት ዲብ በራምጃት ዐማር ወእቅትሳድ ወዶር መትነዛም ለከስስ መሕበር ጎማት ወደው። ዲበ መስኡል ቅድያት ጃልየት አሰይድ ፉአድ መሐመድ ለትመርሐ መሕበር ጎማት ዲብ ተርጀመት ዐቦት እቅትሳድ ወዐማር አግዳ ዐዋምል ወአግዳ ተሐድያት ዶር ሜርሐት እብ አድመኖት ዐማር እቅትሳድ ለልብል አርእስ እቱ ክምሰል ተሀደገ ምን አካን ለበጽሐተነ ሐብሬ ተፍህም። እት ምዴርየት ሎጎ ዐንሰበ ዲብ ሐደ 5000 ሄክታር ለዘርአ ዘሪእ ዲብ ሓለት ሰኔት ክምሰል ልትረከብ ሐረስቶት አከደው። እት እዳረት ደዋዬሕ ለሰርገላ ተዕዲል አራዲ፣ ፊ ሒነ ናይለ ልትሐረስ ለሀለ አራዲ እብ 12 ምእታይት ክምሰል ዜደ ለሐበረ ወኪል ዐማር ብቅል ወዘሪእ ዲበ ምዴርየት ሻብ ሀይለሚካኤል ገብረየሱስ፣ ቅያስ ናይለ ዝላም ለትትሐመድ ምንመ ኢኮን፣ መትመዳዳይ ወአተላላይ ክምሰል ባመ አከደ። አስክ እላ 205 ሚሊ ሜትር ዝላም ስጅልት ክምሰል ህሌት ወምስል ሐረስቶት ለወደው መዳላይ ሐርስ ህዬ ዲብ ዐቦት ናይለ ዘሪእ ተረት ክምሰል ቡመ ሐበረ። መስኡል መክተብ ውዛረት ሐርስ እት ምዴርየት ሎጎ ዐንሰበ ሻብ ዘከርያስ በረኸትአብ እብ ተረቱ፣ ሐረስቶት ናይለ ምዴርየት ምስል ጠቢዐት ወመካሪት አርዶም ለናስብ ወራታት ሕፍዘት ማይ ወትርበት ሰርግሎ ክምሰል ጸንሐው አከደ። ግዲም ሙናድል ብርጋደር ጀነራል ተመስገን በርሄ እብ ሕማም ዲብ 71 ሰነት ምን ዕምሩ አስተሽሀደ። ሰነት 1965 ዲብ ጀብሀት ተሕሪር ኤረትርያ እንዴ ትነዘመ ክምሰል መመቅርሓይ ጀሀት መሕበር ደረሳ ለከድመ እንዴ ዐላ፣ ዲብ ወርሕ አብሪል ሰነት 1965 ዲብ ጀብሀት ተሕሪር ኤረትርያ ለአልተሐቀ ገዲም ሙናድል ተመስገን በርሄ፣ አስክ ሰነት 1967 ዲብ ውሕዳት ቅታል እንዴ ትነዘመ፣ አስክ ደረጀት ካትብ ፈሲለት እንዴ ገብአ ሐቆለ ሸቃ፣ ዲብ ሰነት ለሀ እግል ዝያድ ተዕሊም ዐስከሪ 4 ሰነት ዕሉም ዐስከርየት እንዴ ደርሰ ሜዳን አቅበለ። ሐቆ እሊ ሰነት 1971 ዲብ ቅዋት ሸዕብያ ለተሓበረ ምሔርባይ ተመስገን በርሄ፣ ዲብ ግድለ ሕርየት፣ ዲብ አንበቶት ተዕሊም ዐስከሪ ጥዉር ወአሰሶት ውሕዳት አስልሐት ክቡድ፣ እተ ክምሰሌሁመ ክምሰል ጅንዲ ዓዲ፣ ክምሰል ሙደርስ፣ መስኡል መርከዝ ተእሂል ወተድሪብ፣ ቃእድ ውሕዳት አስልሐት ክቡድ እብ ለትፈናተ ደረጀት ለከድመ ወለመርሓቱ። ሐቆ ሕርየት ዲብ ውዛረት ደፋዕ ክምሰል ውቁል መመቅርሓይ ሀይአት ተእሂል ወመትነዛም አስልሐት ክቡድ እንዴ ገአ፣ አስክ አምዕል እስትሽሃዱ ሸዐቡ ወዐዱ ለከድመ ምሔርባይ ቱ። ገዲም ሙናድል ብርጋደር ጀነራል ተመስገን በርሄ በዐል ፈራዕ ወክልኦት ዋልድ ቱ። ዐደት ቀብሩ ህዬ ሰንበት ንኢሽ 11 ኦጎስት ሰዓት 10 ቀደም እዝህር ዲብ መቅበረት ሹሀዳ አስመረ እግል ትግባእ ቱ። ውዛረት ድፋዕ እብ እስትሽሃድ ገዲም ሙናድል ብርጋደር ጀነራል ተመስገን በርሄ ሐዘና ዲብ ሸሬሕ፣ እግል ዓኢለቱ ወመልህያሙ ኤማን ወሰብር ለህበኩም ትብል። እት እዳረት አቅሊም ቅብለት በሐር ቀያሕ ሙዲር ዓም ፈሬዕ ከደማት እጅትማዕየት ገዲም ሙናድል ተስፋይ ተክሌ እበ ዐለ ዲብ ሕማም ዲብ ጀርመን ልሳሬ እንዴ ዐላ፣ ዲብ ዮም 30 ዩልዮ ዲብ 69 ሰነት ዕምሩ አስተሽሀደ። ምን ሰነት 1963 እስክ 1966 ዲብ ጀብሀት ተሕሪር ኤረትርያ እንዴ ትነዘመ፣ እብ ምስጢር ደረሰ ወሸቃለ ነዝም ሐቆለ ጸንሐ፣ ዲብ ወሬሕ የናይር ሰነት 1967 ዲብ ጀብሀት ተሕሪር ኤረትርያ ለአልተሐቀ ገዲም ሙናድል ተስፋይ ተክሌ፣ ዲብ መደት ግድለ እግል ሕርየት እብ ለትፈናተ ደረጀት መስኡልየት፣ ሐቆ ሕርየት ህዬ ዲብ እዳረት አቅሊም ዐንሰበ ሙዲር ዓም ዐማር እቅትሳድ፣ ሐቆሁ አስክ አምዕል እስትሽሃድ ህዬ፣ ዲብ እዳረት አቅሊም ቅብለት በሐር ቀያሕ ሙዲር ዓም ፈሬዕ ከደማት እጅትማዕየት እንዴ ገአ፣ ሸዐቡ ወዐዱ እብ መሰባል ለከድመ ምሔርባይ ቱ። ሸሂድ ተስፋይ ተክሌ በዐል ፈራዕ ወሰለስ ዋልድ ቱ። ዐደት ቀብሩ ህዬ ሰንበት ንኢሽ 11 ኦጎስት ሰዓት 10 ቀደም እዝህር ዲብ መቅበረት ሹሀዳ አስመረ እግል ትግባእ ቱ። ውዛረት ሕኩመት አቃሊም እብ እስትሽሃድ ገዲም ሙናድል ተስፋይ ተክለ ሐዘና ዲብ ሸሬሕ እግል ዓኢለቱ ወመሻቀይቱ ተክምስሌሁ መልህያሙ ኤማን ወሰብር ለሀበኩም ትብል። ሓይሳም ወሓይሳት መጠበለትነ ልታበላልኩም አክባር አቱ ሐቆ አለ ሐጫር መታዕደይድ አክባር ካርጅ መታብዓትኩም እንስኤ። ረኢስ ጋና ናና አኩፎ አዶ ፍንጋ ዐዱ ወቻይና እስስት ለሌ ጠላቀት መዓውነት ትርድድ ያዕቦት እቅትሳድ ወሄራር ናይ ለዓድ ዶር ዐቢ ትቀድም ክምሰል ህሌት ሐበራ። ዕላቃት ዐዱ ምስል ቻይና ዲብ በመጽእ ወክድ ቅያስ ወፊሔና ዲብ ዘይድ ወለትደቀብ ክምሰል ገይስ ሰእየቱ ክምሰልታ እንደ ሸርሐ ረኢስ ናና አኩፎ ቻይና ዲብ እሊ ወክድ እሊ በዐል ሽርከት ትጃረት ክምሰልታ ሐበራ። ረኢስ ናና እሊ ለሸርሐ ምስል ተለፍዝዮን CGTN እተ ወደያ ወዲብ ዮም 8 ኦጎስት ለትቀደመት መቃበለት ቱ። ቻይና ዲብ ከረ ሐርስ፣ ተዕሊም፣ ዓፍየት፣ ስናዐት ወብንየት ተሕትየት ተክምስሌመ ዐቦት ለመስል መጃላት ዐባይ ምስል ቻይና ትወድዮ ለህሌት መዓውነት ዲብ ተጠውር ወመትቀዳም ጋና ዶር ዐቢ ቀድም ክምሰል ሀላ አፍሀማ። ቻይና እግል ጋና ለወዴተ ሰዳይት ማልየት ወሰልፈት ሕኩመት ጋና ሐዋን ለዐለ መጃላት እግል ትጠውር ሰዳይት ክምሰል ወዴት እግላ እንደ ሸርሐ ረኢስ ናኖ፣ ገሌ ምኑ ዲብ ጀለቦት ዓሰ ለተንከበት መናበረት ለለሓልፉ መዋጥኒን ዲብ አደቀቦት ለገአት ሰዳይት ክምሰል ተሸርሐ። ወዐለ መዓውነት ቻይና ወአፍሪቃ ዲብ በመጽእ ወርሕ ሰብተምበር ዲብ መዲነት ቤጂንግ ቻይና እግል ልግባእ በርናምጅ ክምሰለ ለተቃሪር ዲብ ለሐብር ዲበ ወዐለ ሕኩመት ቻይና ምስል ድወል አፍሪቃ እግል ተህሌ እግላ ናይላ ተሐዜ ዕላቀት ይማም እግል ተአክድ መስኢት ገብእ ድያ። ቻይና ዲብ ዐቦት ለሀላ ድወል አፍሪቅያ እግለን እበ ትወድየ ሰዳይት ማልየት ዲብ ብና ብንየት ተሕትየት ወመአሰሳት ከደማት እጅትማዕየት ዐቦት ቃረት አፍሪቅያ ገጽ ቀደም ለልአብል ክምሰል ሀላ ተቃሪር ዲብ ለሐብሮ እብሊ ህዬ ቻይና ለዐቤት በዐል ሽርከት ትጃረት ድወል አፍሪቅያ እግል ትግባእ አቅዱራ ክምሰል ሀላመ ለትሀደግ። ኢመስኩበት ቅጣዕ ቃዛ ሐል እግል ልርከብ ጅህድ ገብእ ክምሰል ሀላ ዲብ ልትሸራሕ ዲብ ለሀለ ወክድ ዮም 9 ኦጎስት ፍንጌ ሐረከት ሐማስ ወዴሽ እስራኤል መትባዳል ለክፍ አስልሐት ክቡድ ገብአ። እብ አሳስ ሐብሬ ዔማታት አክባር፣ ሐማስ ዲብ አህዳፍ እስራኤል ምን ልውሕድ 80 ሮኬት ክምሰል ለክፈት ወብዝሓም እስራኤልይን ክምሰል ጃርሐው ተአምራ። ዴሽ እስራኤል ዲብ 140 አህዳፍ ቅጣዕ ቃዛ እበ ወዴቱ ለክፍ ጣኢራት ሄን ምን ልውሕዶ ክልኦት ፍልስጢንይን ክምሰል ቀተለው ወብዝሓም ክምሰል ጃርሐው ለባካት ምን ቅሩብ ለደሉ መታቅብለት ሐብረው። ለመትባዳል ለክፍ ዲበ ባካት ለጸንሐ መሻክል አምን ክምሰል ኬልሙመ ለትሀደግ እላ። እስራኤል ምን ደንጎበ ወሬሕ ማርስ ዲብ ቅጣዕ ቃዛ እበ ወዴቱ ለወድዮ ለጸንሐት ህጁማት ሐድ 150 ፍልስጢንይን ክምሰል ቀተለው ተቃሪር ለአክዶ። እዳረት ርኢስ ዶናልድ ትራምፕ ሩስያ ለዲብ ብሪጣንያ ነብር ለዐላ ነፈር ጀሳሰት ለዐላ ሰርጌ ስክሪፓል ወወለቱ ክምሰል ሰመመት እንደ ሸኬት መንዕ እግል ልግባእ ተቀረረት። ተፋሲል ለመንዕ እስክ እለ ምንመ ኢሸርሐ ለምስዳር ለትመጽእ ዮም 22 ኦጎስት ዲብ ፍዕል ክምሰል ትውዕል መክተብ እዳረት ርኢስ ትራምፕ አተመረት። ለሐደስ ክምሰል ኢወዴቱ ለተሐብር ሩስያ መንዕ አሜሪካ አተላላይ ናይላ ዲበ ገብእ ለጸንሐ ዋይዲባት ሲያሰት ክምሰልቱመ ህይ ሓምየት ህሌት። ወ66 ሰነት ሰርጌ ስክሪፓል ወወለቱ 33 ሰነት እተ ሐልፈ ወሬሕ ማርስ ዲብ ብሪጣንያ እብ መዋድ ዴራይ ክምሰል ሰመመው ድወል ምውዳቅ ጸሓይ ዲብ ለሐምያ እበ ሐደስ ሩስያ ሻክያት አው ሻክያ ክምሰል ጸንሐ ልትአመር። ሓይሳም ወሓይሳም መጣብላትና አክባር ዲላ ታማ ሰላመት ንትርኤ።